ཇུ་ལེ། ཏེ་ནེ་དེ་རིང་ང་ཏང་དུར་དར་ཤན་ནི་ཏེ་ནེ་སྒྲིག་རིམ་ཀ་བོ་ང་ཏང་ཏེ་ནེ་ཤེས་རིག་མེ་ལོང་ཀ་བོ་ནི་ང་ཏང་ཤེས་རིག་ནང་འབྲེལ་ཏེ་ང་ཏི་ལ་དྭགས་སི་ནང་ཏེ་ནེ་མ་ནེ་ཡང་མ་མང་པོ་ཅིག་ང་ཏང་ཏེ་ནེ་མ་ནེ་སྣ་ཚོགས་ཤིག་ང་ཏང་ཏེ་ནེ་སྐྱོད་ཅེས་སི་ཕི་ཡ་ཡོད་དེ་ནོག། སྐྱོད་པ་སང་ན་ར་ཨིན་ན་ཏེ་ནེ་ང་ཏང་ཤེས་རིག་ནང་མཐུན་ཏེ་འབྲེལ་ཏེ་དེ་རིང་སི་ཊུ་ཌིའོ་ནང་ཏེ་ནེ་སྐྱོད་ཞུས་ཏེ་ཡོད། ཏེ་ནེ་སྐུ་ཞབས་ལྷུན་གྲུབ་རྡོ་རྗེ་ཉེ་རང་ཁེ་ཏེ་ནང་ཤེས་རིག་ཏེ་ནེ་ང་ཏང་སློབ་སྡེ་ནང་ཀལ་ཅར་རལ་ཨོ་ཕི་སར་བཞུགས་ཏེ་ནོག། སྐྱོད་པ་སང་ན་ཉེ་རང་མང་ཁ་ཏ་ཏེ་ནེ་ལོ་གསར་སྐོར་ལ་མོལ་ལ་མཛད་ཅེས་ནོག། ང་ཏང་རང་ཏེ་ནེ་ང་ཏང་ཏེ་ནེ་འབྲོག་ཡུལ་གུན་ནི་ནང་ཀ་ཟུག་ང་ཏང་ལོ་གསར་ཅིག་རྩིས་ཡོད་དེ་སྐོར་ལ་མོལ་ལ་མཛད་ཅེས་ནོག། ཚང་མ་སང་སྔན་ལ་སི་ཊུ་ཌིའོ་ནང་དགའ་བསུ་ཞུ་ཇུ་ལེ་ཡོང་ལེ་ཇུ། ཇུ་ལེ། ཅོག་དུ་ར་ནར་མས་ད་གར་ཁུན་དར་ཚིགས་ཨ་སི་བུ་ནུ་མུཤ་གང་མ་འདི་མ་ལ་སབ་དག་དོམ་ཙོགས་པོ་མ་ལ་དེ་དེ་དུ་དོ་ད་པེ་པེ་ད་མུ་མུ་ད་ཡ་དོམ་ཙོགས་པོ་མུཤ་སེ་ནེ་ཆི་མི་ཀོ་ཧན་ཏེ་གང་མ་འདི་མ་ལ་ཆོངས། ཏེ་ནེ་ལ་དྭགས་རྒྱང་མཐོང་གཟིགས་མཁན་ལྷན་རྒྱས་ལ་དགའ་བསུ་ཞུ་ཡིན་ཇུ་ཞུ་ཡིན། ཏེ་ནེ་ཨི་ཙོགས་སི་ཏེ་ནེ་ང་ཡི་ཡུལ་ལྗོངས་སི་ཏེ་ནེ་ཤེས་རིག་ནང་ཏེ་ནེ་ལོ་གསར་ནང་འབྲེལ་ཏེ་ཨི་ཙོགས་སི་སྐབས་སལ་ཅེས་ལ་ཇུ་ལེ། ཀ་ས་ལེ། ཀ་ས་ལྷུན་གྲུབ་རྡོ་རྗེ་ལེ། ད་ང་ཏང་ཏེ་ནེ་ལོ་གསར་བོ་ལེ་ཇུ། ད་ང་ཏི་ཡང་ལ་དྭགས་སི་ངོས་པི་ཀ་ཏེ་ནེ་ང་ཏང་ད་མ་ནེ་ཡང་ལོ་གསར་བོ་སྔན་འདི་ག་ང་ཏང་རྩིས་སྲོལ་ཡོང་འདུག། ཏེ་ནེ་རྩིས་ཚར་ཏེ་སྟིང་ནེ་ཉེ་ཞ་རང་ཏེ་ནེ་ད་དར་ཚིགས་དར་ཁོན་གུན་ནི་ནང་ཏེ་ནེ་ང་ཏང་ལོ་གསར་བོ་སྟིང་རིག་ནེ་རྩིས་རུག། སྐྱོད་པ་སང་ན་ར་ཏེ་ནེ་ཨི་བོ་ད་ཀ་ཟུག་ཞིག་ཨིན་ནོག། སྔན་ནེ་ཕན་ལ་ཡོད་དེ་ནོག་ག། ཡ་ཉེ་ཞ་རང་ཏེ་ནེ་ལྷ་ཀླུའི་ཀ་ཏེ་ནེ་ང་ཏང་ཟེར་ཏེ་ནོག་ག། ཏེ་ནེ་ང་ཏང་ད་ང་ཏང་ཏེ་ནེ་ཅི་ཚང་མ་ང་ཏང་ད་ཟླ་བ་ནང་ཅི་ཚང་མ་ཙོགས་ཙོགས་ཤིག་ཨིན་ནོག་པ། ཏེ་ཀ་ཟུག་ཞིག་ག་ཨིན་ནོག་ལ་ཇུ། ཏེ་ནེ་ཚང་མ་ཐུགས་གཟིགས་ཨིན་ནོག། ཏེ་ནེ་ལ་དྭགས་ལོ་གསར་ཧ་ལམ་བུད་ཚར་ཏེ་ནོག། ཀ་ས། སྐྱོད་པ་སང་ཨར་ཡན་ཡུལ་ལྗོངས་སི་ནང་ཏེ་ནེ་སྔན་མ་ནེ་ཕར་ལ་ཏེ་ནེ་ཉི་ཐོ་ནང་བཞིན་ཏེ་ནེ་ལོ་གསར་རྩིས་སྲོལ་ཡོད་དེ་ནོག་ཡ་ལེ། ཀ་ས་ས། ཏེ་ནེ་སྔན་མ་ཨིན་ན་ཉི་མ་བཞུགས་ཏེ་ཏེ་ནེ་ཞག་མ་བདུན་ནི་སྟིང་ནེ་ཏེ་ནེ་ང་ཏང་ཨི་ད་གར་ཁུན་དར་ཚིགས་ཡུལ་ལྗོངས་སི་ནང་ཏེ་ནེ་ལོ་གསར་རྩིས་སྲོལ་ཡོད་ཀྱག་ཡ་ལེ། མ་ཚད་ཧ་ནུ་གུན་ནི་ཡང་སྔན་ལ་ཏེ་ནེ་ལོ་གསར་ཏེ་ནེ་ཚང་མས་མཉམ་པོ་རྩིས་ཡོད་ཀྱག་ཡ་ལེ། ད་ནམ་ནང་པའི་ཆོས་ཁས་ལེན་ཏེ་ནེ་ཕར་ལ་ཏེ་ནེ་ལོ་གསར་པོ་ཁྱེར་ཏེ་ནེ་ཉི་མ་བཞུགས་ཏེ་ཞག་བདུན་ནི་སྟིང་ནེ་མ་ཚད་སྟིང་ཙོགས་ཤིག་ཡ་ཏེ་ནེ་ཞག་བཟང་དུས་བཟང་ཞིག་ཡ་ལྟས་ཏེ་མ་ནེ་རྩིས་ཡ་མ་ནོག་ཡ་ལེ། སྐྱོད་པ་སང་ཏེ་ནེ་ལོ་གསར་པོ་ཁྱེར་ཏེ་ནེ་མ་ནེ་རྟགས་རྟེན་འབྲེལ་སྣ་ཚོགས་ཤིག་ནེ་མཉམ་པོ་དག་སང་རྩིས་སྲོལ་ཡོད་དེ་ནོག་ཡ་ལེ། ང་ཏང་ད་ལོ་གསར་རི་ནང་ལ་ཇུ་ཀ་བོ་ན་མ་ནེ་ང་ཏང་ད་ཞག་མ་དགུ་ཙམ་ཞིག་ང་ཏང་ཉེ་ཞའི་རྩིས་ཅན་ཇུ་རུག། ཀ་བོ་ན་ང་ཏང་ལྷ་ཏོས་པོ་ཅི་ཚང་ཡོད་འགྲོ། ཏེ་ནེ་ཏེ་བོ་ན་ཀླུ་སལ་ཅི་ཚང་ཡོད་འགྲོ། ཏེ་ནེ་ཆ་ཚང་མ་གོན་ཏེ་ང་ཏང་ཏེ་ནེ་ཡང་སྣ་མིན་སྣ་ཚོགས་མཛད་ཅེས་ཤིག་ཡོད་འགྲོ་པ། ད་ཏེ་ནེ་གོ་མ་ཀ་ནེ་ཕན་ལ་ང་ཏང་ཏེ་ནེ་ནམ་ནེ་ཕན་ལ་ང་ཏང་ཅི་མཛད་ནོག། གོ་མ་ཞག་དང་པོ་ནེ་ཕན་ལ་ཅི་མཛད་ནོག་ད་ལེ་འོ་ལེ། ད་སྔན་མ་ཨིན་ན་ཡ་ལེ་ཧ་ལམ་སྟོན་ཙོགས་ཤིག་ནེ་མཉམ་པོ་ཏེ་ནེ་ང་ཏང་ཏ་ཀུ་པོ་ལོ་རྩེད་ཀྱག་ཡ་ལེ། ཧ་ལམ་ལྫ་ཙོགས་ཤིག་ཨིན་ཀྱག་ཡ་ལེ། ཏེ་སྟིང་ནེ་ང་ཏང་ལོ་གསར་རི་རྟེན་འབྲེལ་པོ་འགོ་འཛུགས་ཆད་ཀྱག་ཧ་ལམ་ཞག་དགུ། ཀ་ས་ཀ་ས། ཏེ་ནེ་ལོ་གསར་རི་ཏེ་ནེ་གོ་མའི་ཞག་ཏེ་ནེ་ང་ཏང་ཤིག་ཅུ་ཟེར་ཏེ་ཡ་ལེ། ཀ་ས། ནང་གུན་ཁྱེར་ཏེ་ནེ་གཙང་མ་ཅོ་ཅེས། མ་ཚད་ཁྱེར་ཏེ་ནེ་སྔན་མ་ཨིན་ན་ཏེ་ནེ་ང་ཏང་ད་ཡུལ་ལི་གོ་བ་ཡ་ལེ། འོ་ལེ། ཀ་ཀ་ཁྱེར་ཏེ་ནེ་དུ་དོ་གིལ་སིང་གེ་ཡང་ན་མེ་མེ་གིལ་སིང་གེ་ཏེ་ནེ་ད་ཕངས་ཏེ་ཡུལ་གོ་བ་ཁྱེར་ཏེ་ནེ་ང་ཏང་ཨི་ཁུང་ཡང་ན་བྱང་ཞིག་བུད་དེ་ཡོད་དེ་ལེ། ཀ་ས། ཏེ་བོ་ཁྱེར་ཏེ་ནེ་ནས་པོ་མ་དྲག་པོ་ནང་རྩ་ཅན་ཆ་ཅིག་རྩི་རུག་ཡ་ལེ། ཏེ་ཀ་སོང་སེ་ཏེ་ནེ་ང་ཏང་བཟང་པོ་ཀོ་རེ་ཁྲུ་ཅེས་ནང་མཉམ་པོ་ཏེ་ནེ་ཏེ་ཀ་ན་ཏེ་བཟང་པོ་ཀོ་རེ་གུན་ཁྱོངས་སེ་ཡང་ན་ཀོ་རེ་གུན་ཁྲུས་ཏེ་མཐའ་འཁོར་ཚང་མ་གཙང་སྦྲ་ཅོས་སེ་ཤུགས་སྡུད་བཏང་ཅེས་སི་སྲོལ་འདུག་ཞག་དང་པོའི་ཞག་ལེ། འོ་ན་ཀ་ས། ཤོད་ད་ལེ། ཀ་ས། ཏེ་ནེ་ཞག་གཉིས་པའི་ཞག་ཏེ་ནེ་ང་ཏང་ལ་ཐོས་པོ་ཅེས་ལེ། འོ་ན་ལེ། ལ་ཐོས་པོ་ཅེས་ཨིན་ན་སྤེར་ན་ད་ཨིན་ན་ང་ཏང་ད་ཅིག་ཏེ་ཤི་རི་མོ་ལ་ཐོ་ཡོད་དེ་ནོག་ཡ་ལེ། ཏེ་ན་ཙོགས་ལ་དགོན་པའི་རྒྱབ་པ་ཁྱེར་ཏེ་ནེ་ང་ཏང་འོ་ལེ་ཡང་ན་ཏེ་ཀ་སྟ་གོ་ཟེར་ཅེན་ཡ་ལེ། ཏེ་ཀ་ང་ཏང་ལ་ཐོས་པོ་སྟེ་ཏེ་ནེ་མར་མཆོད་གུན་ཕུལ་སྲོལ་ཡོད་དེ་ནོག་སྔན་མ་ཨིན་ན་ལེ། སྔན་མ་ཨིན་ན་ཀ་ས། མ་ཚད་ཁྱེར་ཏེ་ནེ་སྔན་མ་ཏེ་ཟུག་ལུགས་སྲོལ་ཅིག་འདུག་ལེ། ད་ཡུལ་ཨིན་ན་ཨིན་ན་ཧ་ལམ་ཡུལ་པོ་གང་པོ་ཏེ་ནེ་སྡེ་བརྒྱད་ཨིན་ན་སྒོས་ཏེ་ལེ། ཀ་ས། ལ་ལུ་ཤེ་ཌ་ཀུ་རེ་ཁྲ་ཀུ་རེ་ཟེར་ཡ་ལེ། ཀ་ས། ཧ་ལམ་ཏེ་ནེ་བརྒྱད་ཨིན་ན་སྒོས་ཏེ་ཏེ་ནེ་ཡུལ་ལི་འབྲོག་ཆུ་ཨིན་ནོག་ད་ལུང་པའི་ནང་ལེ། ཨིན་ནོག་ཀ་ས། ཏེ་ན་སོང་སེ་སྔན་ལ་ཆུ་དྲོན་མོའི་ནང་ན་བཞུགས་ཏེ་ཏེ་སྟིང་ནེ་ཏེ་འབྲོག་ཆུའི་ནང་ཆུ་མ་ང་ཏང་གྲང་མོའི་ནང་ལེ། ཏེ་ན་བཞུགས་ཏེ་ཏེ་ནེ་ང་ཏང་ཏེ་སྟིང་ནེ་ལ་གུན་སྒོམ་ཨིན་ལེ། ཇེ་སེ་ཀི་ང་ཏང་ཡན་རིང་དུ་མེན་བ་སིན་ཏེ་བཟང་མན་ཏེ་ཤི་རི་མོ་ལ་མོ་ཏེ་ཟུག་མ་ལ་ལ་མོ་མང་པོ་ཞིག་ཨིན་ནོག་ཡ་ལེ། སྔན་ལ་ང་ཏང་སྐྱོད་པ་སང་ཏེ་གུན་སྒོམ་ཨིན། ཏེ་ནེ་ཤེ་ཆུ་རིན་ད་ཞུག་ལ་ཟེར་ཁན་ཨི་ཟུག་ས་ནས་མང་པོ་ཞིག་ལ་ཐོ་ཡོད་ས་ཚང་མའི་ཀ་སོང་སེ་ཏེ་ནེ་ར་ལུག་གི་མར་མཆོད་བཏང་ཀྱག་ཡ་ལེ། ཀ་ས་ཀ་ས། ཏེ་ནེ་ད་ནེ་ཞག་ཕི་ཏོ་བ་ཁྱེར་ཏེ་ནེ་ང་ཏང་ད་སྤེར་ན་ངའི་ད་ཡུལ་ལི་སྐོར་ལ་ཟུག་ཅོས་སེ་ཞུས་བཏང་ཡ་ལེ། གཞན་ང་ཏང་ད་གར་ཁུན་དར་ཚིགས་ཚང་མའི་ནང་རྟགས་རྟེན་འབྲེལ་ཚང་མ་ཧ་ལམ་ཙོགས་ཤིག་ཡོད་དེ་ནོག། ཀ་ས། ཏེ་ནེ་ངའི་དེ་རིང་ཙོགས་པོ་ཁྱེར་ཏེ་ནེ་ད་ཡུལ་ལི་སྐོར་པོ་ཞུས་བཏང་ཡ་ལེ། ཀ་ས། ཏེ་ཐོ་རེས་ན་ཕར་ལ་ང་ཏང་ཏེ་ནེ་ལོ་གསར་པོ་འགོ་འཛུགས་སོང་སྟེ་ཆ་ཆེས་ཟེར་ནོག། ཀ་ས། སྐྱོད་པ་སང་ཉིན་གཉིས་པའི་སྐབས་ཏེ་ནེ་ཕི་ཏོ་བ་ཁྱེར་ཏེ་ནེ་ང་ཏང་ད་བལ་ཏེས་ལ་སྟེང་གུན་ནི་ཀ་ན་ཏེ་ནེ་ཧ་ལམ་ཕི་ཏོག་9་ཙོགས་ཤིག་ག་ཏེ་ནེ་གལ་མེ་གུན་ཁུར་ཏེ་ད་ཕྱོགས་ལ་སྐྱོད་དེ་ནོག་ཡ་ལེ། ཀ་ས་ཡོད་ནོག། ཏེ་ནེ་ད་གུན་ལའང་ཏེ་ནེ་ཚང་མས་ལིང་མེ་གུན་སྔན་ལ་ཁྱེར་ཏེ་ནེ་སྔན་མ་ཨིན་ན་ང་ཏང་ཤུག་པའི་ཏེ་ནེ་ཧ་ལམ་ཕུཊ་8་ཙམ་ཞིག་ང་ཏང་ཤུག་པའི་ཏེ་ནེ་ ང་ཏང་ཤིང་ཡ་ལེ་ཤིང་709 10 ཙོགས་ཤིག་ཏེ་ནེ་ང་ཏང་ཅབ་ཧྲིལ་ཏེ་ཏེ་ཀ་ཚེར་མང་བཅིངས་ཏེ་ཏེ་ཀ་ཟན་རིལ་རེ་གང་ཡ་ལེ། ང་ཏང་ཁྱེར་ཏེ་ནེ་མི་གུན་ནི་སྐོར་ཏེ་ཏེ་ཀ་སྦྱར་ནོག་ཡ་ལེ། སོང་པ་སང་ཏེ་བོ་ཁྱེར་ཏེ་ནེ་ང་ཏང་དགྲ་བགེགས་ནང་བར་ཆད་ནང་གདོན་ཚང་མ་མེད་ཁན་ནི་མཚོན་བྱེད་ཅིག་ཨིན་ཀྱག་ཡ་ལེ། ཏེ་ཟུག་ཤེས་ཡ་ང་ཏང་ཁྱེར་ཏེ་ནེ་ཏྱ་ཧོ་ཟེར་རིན་ཏེ་ནེ་ང་ཏང་ཁྱེར་ཏེ་ནེ་ནང་ན་ཕི་ལོག་ཏེ་ནེ་ང་ཏང་གལ་མེ་གུན་སྐོར་རིན་ཁྱེར་ནོག་ཡ་ལེ། མ་ཚད་ཁྱེར་ཏེ་ནེ་ཨི་གལ་མེ་གུན་ང་ཏང་ཁྱེར་ཏེ་ནེ་ཁྱེར་ཙ་ནེ་ཏེ་ནེ་རོལ་མོ་པ་གུན་ནི་རོལ་དབྱངས་སྣ་ཚོགས་ཡོད་ཀྱག་ལེ། ང་ཏང་མེ་ཏོག་གུན་སྤར་རིན་ཏེ་ནེ་ང་མེ་ཏོག་གུན་འཁྲབ་བིན་ཁྱེར་ཅེས་སི་སྲོལ་ཡོད་དེ་ནོག་ཡ་ལེ། ཏེ་ནེ་ཏེ་ཞག་གལ་མེ་ཁྱེར་རེ་སྟིང་ནེ་མཚན་ཚེ་རེ་ཏེ་ནེ་བདེན་པ་རང་ཏེ་ནེ་ཡུལ་མི་ཚང་མ་ནང་རེ་ག་འཛོམས་ཏེ་ཏེ་ནེ་ལོ་གསར་ནང་འབྲེལ་ཏེ་ཏེ་ནེ་ཡང་ང་ཏང་གླུ་སྣ་ཚོགས་ཤིག་ཡ་ལེ། དམིགས་བསལ་དུ་ནམ་ལངས་གུན་ནི་ན་ང་ཏང་ནམ་ལངས་སི་གླུ་18་བཏང་ནོག་ཡ་ལེ། སོང་པ་སང་ཏེ་བོ་ཏེ་ནེ་ཉིན་གཉིས་པའི་སྐབས་སུ་ནོག་ལེ། གསུམ་པའི་ཞག་ཏེ་ནེ་སྔན་མ་ཨིན་ན་ང་ཏང་ར་ལུག་རེ་རེ་གཉིས་གཉིས་གདོང་ནང་ས་ཏེ་ཅེས་ཡོད་ཀྱག་ལོ་གསར་རེ་ཕི་ཡ། སོང་པ་སང་རྟེན་འབྲེལ་མང་པོ་ཞིག་ཏེ་ནེ་དག་ས་ནང་པའི་ཆོས་ཁས་ལེན་པ་སང་དམར་མཆོད་ནང་ཏེ་ཟུག་མང་པོ་ཞིག་དག་ས་ང་ཏང་ཧ་ལམ་ཉམས་ཏེ་ནོག། ཨིན་ནའང་རྟགས་རྟེན་འབྲེལ་གུན་ཡོད་དེ་ནོག་ཡ་ལེ། ཏེ་ནེ་ཏེ་ཞག་ཕི་ཏོག་ཁྱེར་ཏེ་ནེ་ང་ཏང་ཏེ་ན་ཙོགས་ལ་ང་ཏང་སྤེར་ན་ང་ཏང་སྤུར་ཁང་ཨིན་ནོག་ལེ། དང་ར་ཨིན་ནོག། ཡང་ནང་མཛོད་གུན་ཏེ་ཙོགས་གུན་ལ་ང་ཏང་མཆོད་མེ་ཁྱེར་ཅེས་ནང་ཏེ་སྲོལ་པའང་ཡོད་དེ་ནོག་ཡ་ལེ། ཏེ་ནེ་ཏེ་ཞག་ཕི་ཏོག་ཁྱེར་ཏེ་ནེ་ཡང་ང་ཏང་སྐྱིན་ནང་རི་དྭགས་ནང་ཏེ་ཟུག་སྣ་ཚོགས་ཤིག་སེམས་ཅན་རྟེན་འབྲེལ་ཚུལ་ལ་ཅོས་ཏེ་བོར་ནོག་ཡ་ལེ། ཏེ་ནེ་ཉིན་བཞི་པའི་སྐབས་ཏེ་ནེ་ང་ཏང་ང་ཞི་ཡུལ་གུན་ནི་ནང་ཏེ་ནེ་ཚེས་ལྕགས་ལ་ཁྱེར་ཆ་ཅེས་སི་སྲོལ་བཟང་པོ་ཡོད་དེ་ནོག་ཡ་ལེ། མི་གཞོན་པ་གུན་རྒན་པ་གུན་ནི་ནང་སོང་སྟེ་ཏེ་ནེ་ཏེ་གུན་ནི་ནང་སོང་སྟེ་ང་ཏང་ཁྱེར་ཏེ་ནེ་སྔན་ལ་མ་ལ་ས་བདག་ཅེས་ཟེར་ནེ་ཏེ་ནེ་ཏེ་ན་ཙོགས་ལ་མ་ལ་ཨ་བི་མེ་མེ་ཟེར་ཇུ་ཟེར་ཅེས་སི་ཏེ་ནེ་ཕྱག་ཕུལ་ཅེས་སི་ཏེ་ཟུག་རྟེན་འབྲེལ་རེ་ཡོད་དེ་ནོག་ཡ་ལེ། མ་ཚད་དང་དེ་རིང་ང་ཏང་དགོན་པ་གུན་ལའང་སོང་སྟེ་ཏེ་ནེ་ཕྱག་ཕུལ་ཅེས་ནང་མགུལ་དར་ཕུལ་ཏེ་ཏེ་ནེ་མཆོད་མེ་ཕུལ་ཅེས་སི་རྟེན་འབྲེལ་ཟུག་རྟགས་རྟེན་འབྲེལ་མང་པོ་ཞིག་ཡོད་དེ་ནོག་ཡ་ལེ། ཏེ་ནེ་ང་ཏང་ཁྱེར་ཏེ་ནེ་ཉིན་ལྔ་པ་ན་ཉིན་ཏེ་ནེ་དགུ་པ་ཚག་པ་ཏེ་ནེ་ཁྲོམ་མི་ཀ་ཚང་མ་འཛོམས་སེ་རྟེན་འབྲེལ་ལི་གླུ་སྣ་ཚོགས་ཤིག་བཏང་ཅེས་སི་ཏེ་ནེ་ལུགས་སྲོལ་བཟང་པོ་དག་ས་ཡང་ཡོད་ཡ་ལེ། ཏེ་ཀ་སྤེར་ན་ད་ལོ་སྤེལ་ལོ་ཙོགས་ཤིག་ཨིན་ན་ཏེ་ནེ་སྤེལ་ལོ་ཨ་ཏེ་ནེ་ང་ཏང་རྒན་གཞོན་བུ་མོ་ཙམ་ཞིག་ཡོད་ན་ཏེ་ནེ་སྤེལ་ལོ་པ་ཚང་མ་ཏེ་ནེ་ཁྲོམ་མི་ཀ་ཏེ་ནེ་སྐྱོད་དེ་ཏེ་ནེ་ཧ་ལམ་ཆས་གོས་གུན་ང་ཏང་པུ་ར་གོན་ཏེ་ཡ་ལེ། གང་མ་གོན་ཏེ་ཏེ་ནེ་ཏེ་ཀ་ཚང་མ་འཛོམས་སེ་རྟེན་འབྲེལ་ལི་གླུ་ཞག་ལྔ་བཏང་ནོག་ཡ་ལེ། ཏེ་ནེ་ཉིན་ང་ཏང་དྲུག་པ་ན་ཉིན་བརྒྱད་པ་ཚག་པ་ཏེ་ནེ་ཕྲུ་གུ་ཚང་མའི་དགའ་སྟོན་ཡང་ན་བྱན་ཞུ་ཅན་ཏེ་བ་ལེ། ཏེ་ཕྲུ་གུ་ཚང་མ་ཀྲོང་ཀྲོང་ང་སོང་སྟེ་ང་ཏང་ཏེ་ནེ་ཨ་ཟུར་ཀོ་ཏིག་ག་མིང་ཡིག་ཏེ་མཚོ་ཚེ་རིང་པ་ཟེར་རིན་ཏེ་ནེ་ཀྲོང་ཀྲོང་ང་སོང་སྟེ་ཡ་ལེ། སྤེར་ན་ད་ཨིན་ན་ང་ཏང་ད་བལ་ཏེ་ནང་ལ་སྟེང་ནང་ས་ནི་ནང་ཡུལ་གུན་ནི་ནང་སོང་སྟེ་ཏེ་ནེ་ཚིལ་ནང་ཏེ་ནེ་ཤིང་བསྡུས་ཏེ་དང་དེ་རིང་ཨིན་ན་པེ་ནེ་ཡང་བཏང་འདུག་མི་གུན་ནི་ལེ། ཏེ་ནེ་ཨ་ཟུར་ཀོ་ཏིག་ག་མིང་ཡིག་ཏེ་མཚོ་ཚེ་རིང་པ་ཞུ་ནོག་ཡ་ལེ། ཏེ་དོན་དག་པོ་ནོག་ང་ཡ་ཚིལ་ཅིག་གཏོང་ཤིང་ཅིག་གཏོང་། ཏེ་ནེ་ཉེ་ཞའི་ནང་ཞི་བདེ་ཡོང་ཞིག་སྐྱིད་པོ་ཡོང་ཞིག་ཚེ་རིང་ཞིག་ཟེར་རིན་ཏེ་ཚང་མ་བསྡུ་ཡིན་ཁྱོངས་ཏེ་ཏེ་ནེ་ཏེ་ཚང་མ་ཉིན་བརྒྱད་པའི་སྐབས་ཏེ་ནེ་ཕྲུ་གུ་གུན་ནི་ཁྱེར་ཏེ་ནེ་ང་ཏང་ད་ཀི་ཅོ་ཅེས་ཡང་ཏེ་ན་ཙོགས་ལ་སྡེར་ཞུ་ཡིན་ང་ཏང་ཚོགས་ཙོགས་ཤིག་ཅོང་ཅོང་རེ་ག་ཡ་ལེ། བུ་མོའི་གསུམ་བུ་ཚའི་གསུམ་ཅོ་ནོག་ཡ་ལེ། སོ་སོ་ཉིན་བརྒྱད་པའི་སྐབས་ལ་ཕི་ཏོག་ཏེ་ནེ་ང་ཏང་ཁྱེར་ཏེ་ནེ་ཨི་སྡེར་ཚང་མ་ཡ་ལེ། ང་ཏང་ཁྱེར་ཏེ་ནེ་ལགས་སོ་བཏང་ཅེས་ན་མཉམ་པོ་ཏེ་ནེ་ཚང་མ་སྒོ་སེ་བྱིན་རླབས་སི་ཚུལ་ལ་བཏང་ནོག་ཡ་ལེ། སོང་པ་སང་ཏེ་སྐབས་ང་ཏང་ཏེ་ནེ་བྱན་ནི་གླུ་18་གུན་བཏང་ནོག། ཀ་ན་18་གུན་ང་ཏང་བྱིས་པའི་དགའ་སྟོན་ནང་འབྲེལ་ཏེ་ནོག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཉིན་དྲུག་པའི་སྐབས་ལ་ང་ཏང་ཡང་སྤུར་ཁང་གུན་ནི་ཀ་ཞི་མི་ཁྱེར་ཅེས་སི་སྲོལ་ལའང་ཡོད་དེ་ནོག་ཡ་ལེ། སྤེར་ན་ཞི་མི་ནང་འབྲེལ་ཏེ་ང་ཏང་སྤེར་ན་མ་མ་ནི་གུན་ན་ང་ཡི་ལྗོངས་ལ་མང་ཆེ་ཞི་མི་ཆི་ཁན་གུན་ནི་རྩི་བའི་ནང་ཡིན་ནོག་ཡ་ལེ། ཏེ་ནེ་ཏེ་ན་ཙོགས་ལ་ཉིན་ཏེ་ནེ་ཏེ་ཟུག་ཤིག་ཡ་ང་ཏང་རྟགས་རྟེན་འབྲེལ་མང་པོ་ཞིག་ནི་མཉམ་པོ་རྩི་སྲོལ་ཡོད་ནོག། ག་ལེ་རང་གླུའི་སྐོར་ལ་མོལ་ར་འདྲ་བདེན་པ་ལོ་གསར་ནང་འབྲེལ་ཏེ་གླུ་མ་མང་པོ་ཞིག་ཡིན་ནོག་ཡ་ལེ། སྤེར་ན་ང་ཏང་ལོ་གསར་རི་ཁྲོམ་མི་གླུ་18་ཡིན་ནོག། ཏེ་ནེ་ཕྲུ་གུའི་དགའ་སྟོན་ནང་འབྲེལ་ཏེ་གླུ་18་མི་ར་ལེ། ཏེ་ན་ཙོགས་ལ་ང་ཏང་ནམ་ལངས་སི་གླུ་18་ཡིན་ནོག་ལོ་གསར་རི་སྐབས་ལ་བཏང་ནོག་ལེ། ཏེ་ན་ཙོགས་ལ་ལོ་གསར་ཆ་ཤོལ་ཀི་མ་ལ་ལོ་གསར་ནང་ཧ་ལམ་འབྲེལ་ཏེ་ནོག། ང་ཏང་རྟ་རྒྱུགས་པོ་ང་ཏང་ལ་དྭགས་སྒང་པོའི་ནང་ཡོད་དེ་ནོག་ཡ་ལེ། ཏེ་ཙ་ན་ང་ཏང་ཡང་རྟ་རྒྱུགས་ནང་འགྲུལ་ཏེ་ཏེ་གླུ་18་བཏང་ཅེས་པོ་དག་ས་ང་ཡི་ཡུལ་ལྗོངས་སི་ནང་དག་ས་ཡོད་དེ་ནོག་ཡ་ལེ། སྐུ་ཞབས་ལྷུན་གྲུབ་རྡོ་རྗེ་ལེ། ད་ཨིན་ན་ཟུག་གི་མ་མང་པོ་ང་ཏང་ཏེ་ནེ་རྟགས་རྟེན་འབྲེལ་ལའང་རག་ཏེ་འོན་མ་ཆག་ས་ར་མ་ཆག་ས་མ་ཉམས་ས་ད་རུང་རག་པ། ཏེ་ནེ་མ་གླུ་མང་པོ་ཞིག་སལ་ཅེས་སི་ལོབས་ཤིག་ནོག་ཇོ་རག་པ། ཉེ་རང་གླུ་ཅིག་ཅིག་སལ་ཅེས་ཤིག་ཁེ་ན་མེད་དང་ལེ། ཀ་བོ་ང་ཏང་ཏེ་ནེ་ཡང་ཨིན་ན་ལོ་གསར་ནང་འབྲེལ་ཏེ་མདོར་བསྡུས་སི་གླུ་ཞིག་སལ་ཅེས་ཤིག་ཡོད་ན་ཏེ་ནེ་མ་ཡང་གཟིགས་མོ་པ་ངོ་ལ་ཨ་ཟུག་སྐྱོད་ཅེས་རག་པ། ད་ཨི་ཟུག་ར་ཡ་ལེ། བྱིས་པ་ནང་འབྲེལ་ཏེ་ངའི་གླུ་ཞིག་ཕུལ་ལེ་ནེ་ལེ། གལ་བྱིས་པའི་དགའ་སྟོན་ནི་ནང་ལེ། བྱིས་པའི་དགའ་སྟོན་ནི་ནང་ཡོང་འདུག། ཏེ་ནེ། མི་ཡུལ་དང་པོ་ཅི་ཀ་རང་ཆགས་ཡ། སོ་མ་ལེ་གི་ནོ་མོ་འོ་ན་ཅི་ཀ་རང་ཆགས། མི་ཡུལ་དང་པོ་བོ་ཚོའི་ཀ་རང་ཆགས་ཡ། སོ་མ་ལེ་གི་ནོ་མོ་འོ་ན་ཚོའི་ཀ་རང་ཆགས། དེ་ནས་མཚོའི་ཀ་རྡུལ་གཅིག་ཆགས། རྡུལ་པའི་ཀ་སྤང་གཅིག་ཆགས། སྤང་ཡི་ཀུན་ཀ་ཤུན་སུམ་བརྩེགས་ཆགས། ཤུན་གཅིག་གཅིག་གི་མིང་ཡ་ཙན་དན་སྔོན་མོ། ཙན་དན་དཀར་མོ། ཙན་དན་དམར་པོ་ཞུ་ཌོག་ཊར་ཨེཆ་ཀེ་ཕྲེན་ཁི་གུན་ནི་ཡང་ཨི་གླུ་གུན་བྲིས་ཏེ་འདུག་ཡ་ལེ། དག་ས་སང་ལོ་15་20་སྒང་ཞིག་ག་བཏང་སྟེ་འདུག། དེ་གླུ་གུན་དག་སང་དེ་ན་ཟུག་ག་བཏང་འདུག་ཡ་ལེ། ཨི་ཡུལ་ལྗོངས་གུན་ནི་ན། སྐྱོད་པ་སང་གླུ་གུན་བདེན་པ་ང་ཏང་མཛོད་དེ་ན་སློབ་དཔོན་དབྱིག་གཉེན་གུན་ནི་ཡང་དེ་ནས་འཇིག་རྟེན་ཆགས་ཚུལ་བྲིས་ཏེ་འདུག་པ་ཧ་ལེ། ང་མང་ཉུང་ཆུང་ཙ་ནས་ང་ཏང་དབུས་གཞུང་མངའ་སྡེ་སློབ་གྲྭའི་ནང་མཚན་ཉིད་དེ་གུན་ན་སིལ་པ་སང་དེ་གུན་ནི་ན་བདེན་པ་རང་འཇིག་རྟེན་ཆགས་ཚུལ་གུན་ཨི་ནང་འདུག་ཡ་ལེ། ཨི་གླུ་གུན་ནི་ན་དེ་ཙོགས་ལ་གླུ་18་ཡོད་དོ་ནོག་ཡ་ལེ། བྲིས་པའི་དགའ་སྟོན་ན་བྲིས་ཏེ། དེ་ན་ཙོགས་ལ་རྟ་ན་འབྲེལ་ཏེ་གླུ་18་དེ་ནོག། དེ་ནས་དེ་ན་ཙོགས་ལ་ང་ཏང་ལོ་གསར་རི་གླུ་ཞིག་ཅིག་ཅིག་མཇུག་བསྡུ་མཇུག་མེ་རྟིང་ཞུ་ཡ་བཏང་ཆ་སེ་གླུ་ཅིག་ཅིག་ང་ཡི་རང་སྐད་བཏང་སྐད་དེ་ན་ཡོད་དོ་ནོག་ཡ་ལེ། ད་རི་ཨ་རི་ན་ངི་ཏེ་ཞུ་སྟངས་ཡ་ལེ། ཀ་ས་བ་ལེ། དེ་ཀྱ་ནོ་འོ་དོ་མོ་ཤར་འོ་དོ་སྟོད་ཤ་རུས་པོ་ཡང་མི་ཤ་རུས་པོ་ཟོ་མོ་ཧང་ཨང་གུ་ཁྲ་ན་པོ་ཏོ་བེད། དུ་དུ་མི་ལ་པ་ཏོ་བེད། ག་པོ་མ་རུ་ག་པོ་མ་རུ་ཐ་པོ་མ་རུ་གིལ་སིང་གེས་པོ་ཏོ་བེད། ཀ་ས། སྐྱོད་པ་སང་ཨི་ན་འདུག། ཧོ་པུ་རུ་མོ་པུ་རུ་མོ་པུ་རུ་མོ། སྤྲིན་གྱི་ལོག་ན་ཐང་བུ་ལོ། ཨོ་པུ་རུ་མོ་པུ་རུ་མོ་པུ་རུ་མོ། མེལ་ཁ་ནི་ཅི་བ་རི་ཞོ། དེ་ནས་བདེན་པ་རང་ཨི་གླུ་གུན་ནི་ན་དེ་ནས་མེལ་ཁ་ནི་དེ་ནས་ཀ་ས། གི་རི་ཀ་ཏུ་ཅིལ་གི་ཀ་ཏུ་ཞུ་ནི་ཡ་ལེ། མ་ནི་ཚིར་ཁ་ཚིར་ཁ་ནང་ནམ་ངའི་ག་ལོ་མེ་ལོ་གུན་དེ་ནས་ད་ལུང་པར་རྒྱུད་དེ་དེ་ནས་ད་ཡུལ་ལ་ཡོངས་པིན་དེ་གུན་ནང་འབྲེལ་ཏེ་ཨི་གླུ་གུན་ནི་ན་དེ་མ་ནི་གླུ་གུན་རྒྱས་པ་འདུག་ཡ་ལེ། དེ་གུན་ནི་ང་ཏང་དེ་ན་ཙོགས་ལ་ང་ཏང་དེ་ལོ་གསར་གུན་ལ་དེ་ཨི་ཙོགས་གླུ་རིགས་མ་མང་པོ་བཏང་འདུག་ཡ་ལེ། ཀ་ས་སྐྱོད་ལེ། ད་དེ་ནས་ཨི་ཡོ་ང་ལོ་རྒྱུ་ང་ཏང་ད་ཉེ་རང་ཡུལ་ལྗོངས་གུན་ནི་ན་དག་ས་ཉེ་རང་མང་ཁྱ་རེ་ཀེ་ད་ནང་དར་སིག་སེ་ད་ནང་དེ་ནི་ང་ཏང་ད་ལྷ་སྟེང་ནང་དེ་ནི་ང་ཏང་ཉེ་རང་ཁ་དྲང་པོ་དེ་ན་ཙོགས་ལ་དེ་ནི་ང་ཏང་དར་སིག་དར་ཁོན་ངོ་ནི་ནང་དེ་ནི་ཡང་དེ་ན་ཙོགས་ཙོགས་ཤིག་ཡོད་དོ་ན་དེ་ནི་ཧ་ལམ་དེ་ན་ཞག་ནང་ཅི་ཚང་མའི་ཀ་རྩི་ཅེས་པོ་ཙ་པིག་སོ་སོ་རིག་ཡོང་ནོག་ག་ཞག་ཚང་མ་མཉམ་པོ་རིག་ཡོང་ནོག་ག་ཟུག་ཤོག་ད་ལེ། དག་སང་ཡ་ལེ་ཧ་ལམ་ང་ཡི་ད་ཉི་མ་ལོག་སྟེ་ཧ་ལམ་ཞག་ཡིན་ན་ཅི་ཁྱད་མང་ཉུང་ཆ་རིག་ཡ་ལེ། ཀ་ས། ཅི་ཞུ་ན་སྔན་མ་ཡིན་ན་ཧ་ལམ་ལོ་གསར་གུན་མཉམ་པོ་རྩི་སྲོལ་འདུག་ཡ་ལེ། རྩི་སྲོལ་ཡོད་ཐིག་འདུག་ཡ་ལེ། ཨིན་ནའང་ཁྱེར་ཏེ་ནི་དག་ས་ཁྱེར་ཏེ་ནི་ཨི་ཡུལ་གཉིས་ཟེར་ནོག་པ། ང་ཏང་དར་ཚིགས་ནང་གར་ཁུན་གུན་ཁོང་ཀར་གིལ་ཨི་ཟུག་རྫོང་ཡིན་ནའང་སོང་ང་ཡ་ལེ་རྫོང་ཡིན་ནའང་སོང་པ་སང་ཁོང་ཡ་ཧ་ལམ་ཉི་མ་ལོག་སྟེ་ཞག་གཅིག་གཉིས་ཤིག་ཁྱད་མ་ནི་ཆ་མི་རུག་ཡ་ལེ། ང་ཏང་ཡ་ལོ་གསར་པོ་ཐོ་རས་ན་ཕར་ལ་ཡིན་ནོག། དེ་ཞག་མ་ཁ་ཅིག་ལ་ཏེ་ནེ་གར་ཁུན་དར་ཚིགས་གུན་ནི་ཏེ་ནེ་ལོ་གསར་གུན་འགོ་འཛུགས་ཆ་ཆེ་ཟེར་ནོག་ཡ་ལེ། ཀ་ས་ཀ་ས་ལེ། སྐྱོད་སྐྱོད། སྐྱོད་པ་སང་ན་ཏེ་ནེ་བདེན་པ་ད་ང་ཏང་ད་ཨི་དར་ཚིགས་སི་དར་ཁོན་གུན་ང་ཏང་ད་ཏེ་ན་ཙོགས་ལ་ང་ཏང་ད་བི་མ་ཨི་ཚང་མའི་ནང་ཏེ་ནེ་ངེ་ཅག་རང་ད་ཙམ་ཞིག་ཏེ་ནེ་ལོ་གསར་རི་ཏེ་ནེ་རྟགས་རྟེན་འབྲེལ་ཡོད་ཡ་ཏེ་ནེ་ག་ཟུག་གླུ་ཞིག་ཡོད་ཏེ་ནེ་ག་ཟུག་ལྷ་ཏོ་སྤོ་ཅན་ཡ་ཏེ་ནེ་ལོ་པ་ཚང་མའི་ག་ཟུག་ཤ་ང་ཏང་ཏེ་ནེ་རྩེས་དང་ཅེས་གླུ་ཟ་ཅེས་འཛོམས་ཅེས་ཏེ་ནེ་ཞག་མ་དགུ་ཏེ་ནེ་ལོ་གསར་རྩེ་རྙོག་རག་སྐྱོད་པ་སང་ན་ཏེ་ཚང་མ་ཏེ་རུའང་མ་ཉམས་ས་ལུས་ཤེས་སི་ཏེ་ནེ་མ་ནེ་རེ་བ་ཅོན། ཨིན་ན་སྐྱ་ཡང་དུས་ཚོད་མ་མང་པོ་ཞིག་མེད་ཁན་བོ་ཇ་སི་མང་པོ་ཞིག་ཞུ་མ་ཐུབ། ཏེ་ནེ་སྐུ་ཞབས་ལྷུན་གྲུབ་རྡོ་རྗེ་ཉེ་རང་ཏེ་ནེ་ད་ནེ་བཞུགས་སེ་ནོག། སྐྱོད་པ་སང་ན་ར་ངེ་ཅག་ན་ཏེ་ནེ་ཨ་རི་ཡན་ངོ་ནེ་ན་ཏེ་ནེ་ག་ཟུག་གི་ང་ཏང་ལོ་གསར་རྩེ་ཡོད་ཏེ་སྐོར་ལ་མོལ་ལ་ཛད། ཉེ་རང་ཏེ་ནེ་ཐུགས་རྗེ་ཆེ་ཞུ་ལོང་ལེ་ཞུ། ཇུ་ལེ། ང་ཞུ།